ତମେ ମତେ କେତେ ଭଲ ପାଉଛ କହିଲ? କେତେ ଭଲ ପାଉଛ? ए चंदन हाँ मुझे तुमको इतने सारा भल पाउची କେତେ ଭଲ ପାଉଛ? ହଁ। ନା ଛେନାଗୁଡ଼ ଭଲ ପାଉଛ? ଆଲୋ ଏ ଚାନ୍ଦିନୀ ତମ ଭଳି ଝିଅକୁ ମୁଁ ଠିକ୍ ଜାଣିଛି ବୁଝିଲ। କିଛି ଦିନ ଭଲ ପାଇବେ ତାପରେ ଭୁଲି ଯିବି। ସେଥିପାଇଁ ପୁରା ମୁଁ କହୁଛି ଭଲ ପାଇବେନି ବୋଲି। अच्छा हाँ। हम झील माने भल पाई भूली जाऊं ହଁ ମ सब मिछ କ'ଣ ମିଛ ସତ? सत हेउची କ'ଣ ସତ? तुम परी पुआ पिला माने ହଁ गोटी सुंदर झील को देखिले ଆଚ୍ଛା ताकू तांको प्रेम जाल रे फसे की ହଁ ହଁ तांको सब लुटी सारिला परे तांको तुम धक्का दे छाड़ी दियो ଆଲୋ ଏ ଆମେ ସେମିତିକା ପୁଅ ମୁଁ ନୁହଁ ଜାଣିଛ। ଆମ ପୁଅ ଜାତି ନା ସତରେ ଭାରି ଭଲ। सत कहबा गले କ'ଣ? तुम पुआ जाती होच सबटु बड़ धोखेबाज ହେଲା ବାବା ହେଲା ଆମେ ଧୋକେବାଜ ହେଲୁ ଚା ବି ହେଲୁ। ହେଲେ ମୁଁ କହିଦେଉଛି ତୁମକୁ ଭଲ ପାଇବିନି ହେଲା। ମୁଁ ए ଚାଲିଲି चंदन ବାବା। ए चंदन କ'ଣ तुम्हें कहे की रागी जाउछ जी କହିଲି ପରେ ମୁଁ ଭଲ ପାଉନି ବୋଲି। सत कहूची फिर तुमको देखला बेले ना ହଁ मो मनटा ଆଚ୍ଛା मो मनटा କ'ଣ ହେଇଛି? तुम मन सहित ହଁ लाखी जाइछि ତମ ମନ ରଖିଲା ମଠାରେ ତମ ମନ ରଖିଲା ମଠାରେ ମୁଁ ତ ତୁମର ହେବିନି। ମୁଁ ପରଦେଶୀ ନାଗର ମୁଁ ପରଦେଶୀ ନାଗର ତୁମେ ତ ରାଜା ନନ୍ଦିନୀ। ମୁଁ ପରଦେଶୀ ନାଗର ତୁମେ ତ ରାଜା ନନ୍ଦିନୀ। ତମେ ଘନ କାନ ଲକ୍ଷ୍ମଣ ବିଦାଇ ଯାଏ ବାସନା କଲମାଦ ପତିଆଲରେ ଚୁମନ ତୁମେ ପାମା। ମନୁ হয় ତୁମ ମୟୂର ମନୁ হয় ତୁମ ମୟୂର ତୁମ ସାଥେ ନା ଯିବିନି। ମୁଁ ପରଦେଶୀ ନାଗର ମୁଁ ପରଦେଶୀ ନାଗର ତମେ ଚୁମ୍ବନ ଦେବିନି। ମୁଁ ପରଦେଶୀ ନାଗର ତୁମେ ତ ରାଜା ନନ୍ଦିନୀ। सेपटु काहे की जाउछ अरे तुम सत पागल नहीं कौन? तुमको किसी लाज शरम लगुनि? कण एमिति कले भल लागुनी प्रभु सतर पागल ही साराणी सेमिति हो सत को सत
मते मधा पागल कर सारे से कौन सतर मत एत भल पाए ना मुझे कथा को विश्वास करी हाँ हाँ अरे तुम ठीक गला जीविनी जीवनी ए प्रियतम किए कह प्रियतम तुम्हें नुह कौन मो प्रियतम अच्छा मो प्रियतम हाँ अरे मु तुम्हारा प्रियतम है पारि है आशा है प्रियतम मते करा नमना तुम प्रेम पंजुरी साजिछि मो मैना आशा है प्रियतम तुम प्रेम पंजुरी ऋतुराज बसंते विकसिता फूल मलय समीर महके बसतर तुम मधु चुमन मोह कहला भ्रमर मते पाई बासा भूल जमान तरा हृदय तुम पाए मौसमी बहेना रूपसी राजा सुता प्रेम डरे बांधना विधागा शशानु है खोजबी मुझरणा आशा है प्रियतम मत कर न मना हेलो चांद अरे कहीं एमती हो मो पूरा कहूँ तुमको भल पाऊनी बोली अरे मत जावाई दियो बाबा ए चंदा कौन मु तुमको हाथ जोड़ुची तुम मो भल पाइबा को स्वीकार करिनिया ना कौन है तुम भल पाइबा को मु स्वीकार करबी जवार भी नह
ତମେ ଏଠୁ ଗଲ ମୁଁ ତୁମକୁ ଭଲ ପାଉନି ତମେ ଚାଲିଯାଅ। ଏଇ ଚନ୍ଦନ ହଁ କଣ ତମେ ସତରେ ମତେ ଭଲ ପାଇବନି? କହିଲି ପରା ନା ବୋଲି। ସତରେ ଚାଲିଯିବି। ଆରେ ଯାଅ ମ ଯାଉନ। ଏଇ ଚନ୍ଦନ କଣ ହେଲା? ମୁଁ ତୁମକୁ ଭଲ ପାଉଛି ବୋଲି ଭାରି ଫୁଲେଇ ହେଉଛ। କିଏ ଫୁଲେଇ ହଉଛି? ମୁଁ ଫୁଲେଇ ହଉନି ମ ତମେ କଲ। ଚାଲିଯିବି ତ। ଆରେ ଯାଉନ ମୁଁ କଣ ତୁମକୁ ଧରିଛି? ଚାଲିଯିବି ଆରେ ଯାଅ। ହେଲେ ଏମିତି ଜାଗାକୁ ଚାଲିଯିବି ନା କୋଉଠିକି ଯିବ? ଆଉ କେବେ ହେଲେ ଫେରିବିନି। ତମେ ଆସିଲେ କି ନ ଆସିଲେ ମୋର କଣ ଯାଏ ଆସେ। ଯାଉନ ଯୁଆଡେ ଯିବା କଥା ଯାଅ। କୁଆଡେ ଯିବି ଜାଣିଛ? କୁଆଡେ ଯିବ? ଏଇ ଦେଖ ହଁ ସେଠି କଣ ଆରେ ଅଛି? ସେଠି ପାହାଡ ଅଛି। ସେ ପାହାଡକୁ ଚଢି ସେଠୁ ଡେଇଁ ପଡିବ ସାଙ୍ଗେ ସାଙ୍ଗେ ମରିଯିବ। ଯାଅ। ଆରେ ଯାଉନ। ହେ ଭଗବାନ ହଁ ତୁମେ ଗୋଟିଏ ମଣିଷ ନା ଗୋଟିଏ ପଶୁ? ଆରେ ମୋ ମଣିଷ କି ପଶୁ ସେଟା ଭଗବାନ ଜାଣୁଥିବେ। ଆରେ ତମେ ମରିବା ପରା। ଆରେ ଯାଅ ଯାଅ ଯାଅ। ଯାଉଛି ଆରେ ଯାଉନ। ଯାଉଛି। ଯାଅ।